ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນີ້ຄະເນາະ. ມື້ນີ້ກໍແມ່ນຍາໃນວັນທີ 1 ນີ້ຄະ ເດືອນ 12 2025 ນີ້ຄະ. ບຸນດາໃນລາຍການຂ່າວຄາຕອນໃດໆກໍດຽວຕັ້ງຂ່າວງາວກ່ຽວກັບເລື່ອງ ຢ້ານປາງຕຶກຕີເມຍວະຕີເສແລ ໝາກຫຼວງ 60 ມມ ຕົກໃສ່ຝັ່ງໄທ ມີຄົນບາດເຈັບເສ ຝ່າຍໄທໄລ່ຂຶ້ນຢື້ຕຸ້ມຕອບປັນພັງຜັງເມືອງມານຂຶ້ນໃນຄະ. ດຽວຕັ້ງຂ່າວງາວໃນເສວກໍມາຝາກຕອນປັນພີ່ນ້ອງເຂົາກວ່າໃນຄະ. ຢ້ານຊຶກມານໃນຕັ້ງເຂດແນວເອເຂົາໄດ້ເປັນປາງຕຶກກັນຕີວຽງເມຍວະຕີຮາວແຮງເສແລ ເຮັດໃຫ້ໝາກຫຼວງຕົກເຂົ້າໃສ່ເຮືອນຄົນບ້ານຝັ່ງໄທ ມີຄົນໄດ້ຮັບບາດເຈັບ ແລະ ເຮັດໃຫ້ເຮືອນເຢຄົນເມືອງດູກວາຍເສ ຝ່າຍໄທໄລ່ຂຶ້ນເອົາໝາກ 120 ມມ ຢື້ຕຸ້ມຕອບປັນພັງຂຶ້ນວ່າໃນຄະ. ໃນວັນທີ 30 ເດືອນໂນເວັມເບີ 2025 ເມື່ອວານໃນຄາວຍາມກາງໃນລາ 9 ໂມງນັ້ນ ຊຶກມານໃນຕັ້ງຊຶກຢ່າງເຜືອກເຂດແນວເອເຂົາໄດ້ເປັນປາງຕຶກກັນຕີບ້ານພະລູ ແລະ ດັ່ງບ້ານມິນແລດປານ ເຈວຽງເມຍວະຕີ ເມືອງຢ່າງເຜືອກ ອັນຕິດຈັບກັນຕັ້ງແດນດິນໄທນັ້ນເສແລ ເຮັດໃຫ້ໝາກຫຼວງ 60 ມມ ຕົກໃສ່ປາງເຊົາຄົນປາຍເພ ແລະ ເຮືອນເຢຄົນບ້ານຝັ່ງໄທ ຕີບ້ານແມ່ໂຄກິນ ເຈວຽງແມ່ສອດນັ້ນເສແລ ເຮັດໃຫ້ຄົນປາຍເພສອງກໍໄດ້ຮັບບາດເຈັບ. ຄົວຂອງເຮືອນເຢຄົນເມືອງລູກວາຍ ແລະ ຝ່າຍຊຶກໄທຂຶ້ນຢື້ໝາກຫຼວງ 120 ມມ ຕຸ້ມຕອບຂຶ້ນວ່າໃນຄະ. ຢ້ານໝາກຫຼວງ 160 ມມ ຫ້າລູກຕົກໃສ່ເນີນໜ້າດິນໄທເສ ອຳຕັນຫຶງສັງ ຝ່າຍຕັບຄຶກຕອນຊຶກໄທເຂົາກໍເອົາໝາກຫຼວງ 120 ມມ ສີ່ລູກ ຂຶ້ນຢື້ຕຸ້ມຕອບປັນພັງເຂົ້າໃນພື້ນທີ່ປາງຕຶກນັ້ນກວ່າໃນຄະ. ຈຳແດນດິນຝ່າຍເມືອງໄທກໍດ້ານຝ່າຍເຈົ້າໜ້າທີ່ໄທເຂົາ ເດີເຄັ່ງແຂງລອງໂຫມລົມໄວ້ ແລະ ຕີໄດ້ວ່າລອງຢ່າຄຶກຄັກໄວ້ ຕາກວາດຊູໃນພື້ນທີ່ຄົນປາຍເພກໍມີລອງຢ່າຜຶດໄວ້ໃນຄະ. ຈຳໜັງຂໍ້ມູນອັນໄດ້ຮູ້ຈຳນັ້ນໄດ້ກໍຍ້ອນວ່າຝ່າຍຊຶກມານເຂົາເພີ່ມແຖມແຮງຊຶກເຂົ້າຊູໃນພື້ນທີ່ອັນຕັບຊຶກປົດປ່ອຍເຊື້ອຊາດຢ່າງເຜືອກເຂດແນວເອກຸມກຳໄວ້ ອອງຕີດັ່ງຈຸ້ມແກ້ວພຽນ ຕີບ້ານມິນແລດປານ ເຈວຽງເມຍວະຕີນັ້ນເສແລ ຢ້ານບັນນັ້ນສອງຝ່າຍໄດ້ເປັນປາງຕຶກກັນໄວ້ຮາວແຮງ ຝ່າຍຊຶກມານເຂົາກໍລາລີຢື້ກອງຫຼວງກອງອ່ອນລາມຢື້ກະວ່າກາວປຽນໃນຄະ. ໂກເຊປອກໃນຄະນອນເປັນຜູ້ຊ່ວຍແຖມຄົນປາຍເພຊຶກລັດນີ້ວ່າ ຕອນດຽວໃນຕອນຕາຄົນເຊີນຊ່ວຍແຖມຄົນປາຍເພຊຶກເຂົາກວ່າມາຢ່າຜຶດແທ້ໆເຍົາຄະ. ເມື່ອວານໃດກໍຍ້ອນເປີດຊຶກໄທອຳປັນກວາດຊູຄົນປາຍເພຊຶກຕີບ້ານແມ່ໂຄກິນນັ້ນແລະ ໄລ່ຫວາຍປອກເມືອຂຶ້ນໃນຄະ. ກໍເພື່ອວ່າຝ່າຍເມືອງມານເປັນປາງຕຶກໄວ້ ແລະ ເຮັດໃຫ້ໝາກຫຼວງອັນຕົກໃສ່ບ້ານນອກນາປາງຝ່າຍໄທໃນ ມັນນຳໃຈລອງຫຼາກຫຼາຍສັງເຍົາ ເຮົາຄາອຳພໍຫັນຝ່າຍໄທຕຸ້ມຕອບສັງ ຢູ່ໆມື້ໃນຊ້ຳໄດ້ຫັນຝ່າຍໄທເຂົາຢື້ກອງຫຼວງ 120 ມມ ປັນພັງສີ່ກຳ ເຂົ້າຊູເຈື່ອນອອງຕີເປັນປາງຕຶກເຊິ່ງນັ້ນໃນຄະເນາະ. ໝາກອັນຢື້ກວ່ານັ້ນກໍທີ່ເປັນໝາກກວນໃນຄະ. ຢ້ານເປັນໄດ້ຕັ້ງຜັງເມືອງໄທແນ່ເນາະ ຈັ່ງໄດ້ຢື້ຕຸ້ມຕອບຂຶ້ນນັ້ນຄະເນາະ ບໍ່ໄດ້ປ່ອຍໄວ້ເຮັດໃຫ້ໄດ້ຕຽມໃຈລາຍມັນເຍົາໃນຄະ. ຈອມຈຶ່ງເມືອງເບລາລຸດ ເຖິງຕີເນປີຕໍ່ຮົບຕັ້ງຊຶກມານໃນຄະ. ຈອມໜັງຈອມຈິກຊຶກມານມິນອອງລາຍ ໝອກຮ້ອງເສແລ ໃນວັນທີ 27 ເດືອນ 11 2025 ຄາວຍາມຫົວຄ່ຳນັ້ນ ແກ້ວພຽນ ຈອມຈຶ່ງເມືອງເບລາລຸດ ແລະ ຈຸ້ມອອກຂ່າວດັ່ງເຂົາ ມາຮອດເຖິງທີ່ວຽງຫຼວງເນປີຕໍ່ໃນຄະ. ພ້ອມເມື່ອເຮືອບິນຈອມຈຶ່ງເມືອງເບລາລຸດເຖິງໃນຂອບແລ່ນກາງຮາວເມືອງໂຮມຕຸມນັ້ນ ຊຶກມານໃຊ້ເຮືອບິນຕຶກແຊນ Su-30 SME ສາມລຳ ອັນເມືອງຣັດເຊຍເຮັດອອກ ບິນເອົາໂຫມລົມຮັບຕ້ອນວ່າໃນຄະ. ໃນການອອກຂ່າວດັ່ງປອກກຳໃນ ຈອມຈຶ່ງເມືອງເບລາລຸດ ເຕຮົບທົບກັນທັງຈອມຈິກຊຶກມານມິນອອງລາຍເສແລ ເຕອົບໂອ້ກັນລອງສອງຈຶ່ງເມືອງ ເຕໂຮມສ້າງກວ່າເມື່ອໜ້າເສແລ ເຕລົງລາຍມືຕົກລົງກັນ ຝ່າຍຊຶກມານປືນຜາໄວ້ດັ່ງໃນ. ຈອມຈຶ່ງເມືອງເບລາລຸດໃນເປັນຈອມຈຶ່ງກ່ອນຕ່າງສຸດອັນອອກຂ່າວດັ່ງມາທີ່ເມືອງໂຮມຕຸມ ໄວ້ເສຊຶກມານຍຶດອານາຈຶ່ງເມືອງໃນປີ 2021. ຈອມຈຶ່ງເມືອງເບລາລຸດໃນກໍລືລັງວ່າເປັນເຈົ້າອານາກໍ່ການຮ້າຍ ມາເໝືອນຈອມຈິກຊຶກມານມິນອອງລາຍ ສື່ຂ່າວຢາດລຸ່ມຟ້າຫຼາຍໆອັນກໍແຕ້ມຕາງໄວ້ໃນຄະ. ຈອມຈິກຊຶກມານມິນອອງລາຍກໍອີງໃນຈອມຈຶ່ງເມືອງເບລາລຸດ ໝອກຮ້ອງເສແລ ໃນປີ 2025 ໃນໄລ່ອອກຂ່າວດັ່ງກວ່າທີ່ເບລາລຸດສອງປອກເຍົາໃນຄະ. ລູກາເຊນໃນຄະເນາະ ເປັນຈອມຈຶ່ງເມືອງເບລາລຸດມາເຈມເມື່ອໃນປີ 1994 ໃນຄະເນາະ. ຊື່ສຽງລືລັງວ່າເປັນເຈົ້າອານາຊຶກກ້ອນໜຶ່ງໃນລຸ່ມຟ້າເສແລ ກຸມກຳເມືອງເບລາລຸດມາຕໍ່ເຖິງຍາມດຽວໃນຄະ. ກ່ຽວກັບເລື່ອງເຮັດຮ້າຍຕໍ່ຄົນໃນກາງໃຈ ຈຸ້ມສານຂັດ ແລະ ມີບແຍນເຕັກເຕັງເໜືອຜູ້ສື່ຂ່າວຮາວແຮງ ເຊິ່ງໃນເສແລເມືອງອາເມລິກາ ຕັ້ງເມືອງຢູໂຣບ EU ເຂົາປືນຜາວເຮັດຫ້າມເໜືອມັນຈ່າຍໄວ້ໃນຄະ. ໄວ້ຫຼັງຊຶກມານຍຶດອານາຈຶ່ງເມືອງໃນ ຈອມຈິກຊຶກມານມິນອອງລາຍ ເຕີກ້ອງສານກັນຕັ້ງເມືອງແຂຣັດເຊຍ ຕັ້ງເມືອງເບລາລຸດ ໃນແກ່ຈຶ່ງເມືອງໜັງກັນກໍມີລອງໄລ່ໃຊ້ລົງລາຍມືຕໍ່ກັນໄວ້ຫຼາຍໆລອງໃນຄະ. ໂດຍເຊັ່ນນັ້ນກໍທີ່ຊັ້ນຈອມເມືອງເບລາລຸດນັ້ນ ຊຶກມານເອົາຄົນຊຶກໃນຕົງວົງ ຝ່າຍໂຄງສ້າງເຮັດອອກ ເຄື່ອງກອງກາງ ສົ່ງກວ່າຝຶກຮຽນໄວ້ຕັ້ງນຳນະຄະ. ດັ່ງສື່ຂ່າວ JFM ລາຍງານອອກໄວ້ເມື່ອເດືອນກັນຍາ ປົນມານັ້ນ ດັ່ງໃນນະຄະ. ເອົາຄະ ນັ້ນກໍເປັນຂ່າວງາວກ່ຽວກັບເລື່ອງຈອມເຊິ່ງເມືອງເບລາຣຸດ ມາເຖິງທີ່ເນປີຕໍ ຄົບທົບຕັ້ງເສິກມານມິນອອງຫຼາຍນະຄະ. ສືບສຽນແນວກາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງກົ້ນຫວ່ານຢາງານກ້ອນໜຶ່ງນະຄະເນາະ ຖືກແນວເປັນຜູ້ຈັບຂ່າວເສິກມານໄດ້ເສຍແລຍາກຂ້າແອມຕາຍນະຄະ. ຜູ້ຊາຍກົ້ນຫວ່ານໃຫຍ່ນະຄະເນາະ ວຽງຫວ່ານເຫງົາ ຢາງານກ້ອນໜຶ່ງ ຖືກແນວ່າເປັນຜູ້ຈັບປັນເສິກມານໄດ້ເສຍແລຍາກຂ້າແອມຕາຍ. ຄົນເມືອງອຳມີລອງໂຮມລວມ ໃຜກໍອຳຮັດເຮັດ ຜູ້ກ້າງຜູ້ແກ່ ແລະ ຜູ້ອັນໂຫ ປັນນຳໃນຕວງຕ່າງພື້ນທີ່ນະຄະ. ເມື່ອໃນວັນທີ 26 ເດືອນ 11 2025 ຄາວຍາມຫົວຄ່ຳນັ້ນ ມີຈຸ້ມອຳຮູ້ຝ່າຍຈຸ້ມໜຶ່ງ ເຂົ້າມາໃນເຮືອນຫຼັງໜຶ່ງເສ ເອົາມີດປາດຄໍເຈົ້າເຮືອນກວ່າໃນ ນາງຍິງກ້ອນຢູ່ໃນເຈວຽງຫວ່ານເຫງົາ ຮູ້ຫັນຈອມເປິງເປັນລອງໃນ ລັດກວາຍດັ່ງສື່ຂ່າວຜູ້ດອຍເຮົາເຂົາດັ່ງໃນ. ຄົນຈຸ້ມນັ້ນໃຈເມເຈົ້າເຮືອນມັນນັ້ນ ມັນຄຸບເຂົ້າໄວ້ເສຍແລະ ເອົາມີດປາດຄໍຜົວມັນຕໍ່ໜ້າຕໍ່ຕາເມມັນກວ່າ. ເມນາງມັນແດ່ກໍເຂົາອຳແຮມ ເຂົາແນວ່າຜົວມັນນັ້ນເປັນຄົນຈອບຂ່າວປັນເສິກມານ ໃນເສຍແລະ ເມນາງມັນແດ່ກໍຫັນຜົວມັນຕາຍກວ່າຕໍ່ໜ້າຕໍ່ຕາ ແລະ ເປັນອັນຕົກໃຈຢູ່ພານນະຄະ. ແລະ ຮູ້ວ່າຄົນຊາຍອັນຖືກຂ້າແອມຕາຍນັ້ນ ແຕ່ມີອາຍຸໝອກ 30 ປີ ເປັນຄົນເຮັດການຝຶກຊ້ອມ ຫາເຊົ້າກິນຄ່ຳເສຍແລະ ເຮັດການຫາກິນລ້ຽງທ້ອງໜ້າເຮືອນກ້ອນໜຶ່ງ. ດຽວໃນປີ 2024 ມາໃນເສິກມານແຖມແຮງເສິກເຂົາ ເຂົ້າໃນວຽງ ໃນຫວ່ານ ຫວ່ານ ແລະ ກໍຜູ້ກ້າງຜູ້ແກ່ຄົນເມືອງຍາກຂ້າແອມຕາຍກວ່າ. ກ້າງແກ່ ແລະ ທັງຜູ້ກ້ອນເອິງ ໃນພື້ນທີ່ເຈວຽງຫວ່ານເຫງົາ ກຳກຳຍາກຂ້າແອມຕາຍຢູ່ນະຄະ. ຈອມຕັງເສັ້ນສາຍໝາຍດັ່ງສື່ຂ່າວຜູ້ດອຍເຮົາເຂົາກ່ຽວໄວ້ໃນໃດກໍໃນປີ 2024 ມາໃນ ກຸມໃນພື້ນທີ່ ແລະ ທັງຜູ້ກ້າງຜູ້ແກ່ ຍາມາບນີ້ວ່າເປັນຄົນເຮັດການເອົາຂ່າວປັນເສິກມານໃນເສຍແລະ ຍາກຂ້າແອມຕາຍກວ່າໄດ້ມີ 13 ເກາະ ອຳຮູ້ວ່າເປັນໃຜຈຸ້ມໃດລົງມືຂ້າແອມຕາຍນະຄະ. ຍ້ອນເປັນຄົນເມືອງ ທັງຜູ້ກ້າງຜູ້ແກ່ນະຄະເນາະ ໃກ້ຖືກຍາກຂ້າແອມຕາຍ ແລະ ຄົນເມືອງອຳຮັດກວ່າມາຫຼອດໆແລ້ວໆ ອຳຮັດເຮັດຜູ້ກ້າງຜູ້ແກ່ ແລະ ອຳຮັດອ່ອນນຳເຮັດລອງຕົ້ງໜຶ່ງໃນຫວ່ານໃນສວນ ສັງເສລອງເສມຽວ ເຫຼືອເຊັ່ນນັ້ນກໍເສິກມານກວດທັດຄົນເຂົ້າອອກຫວ່ານຫາວແຮງ ສັງເສີວ່າໃຄກວ່າມາຕ່າງຫວ່ານໃນຈຶ່ງໄລ່ແນໝາຍພັງ ໄລ່ລົງລາຍມືຍາວຈັ່ງໄດ້ກວ່ານະຄະ. ຄົນຊາຍກ້ອນຢູ່ໃນພື້ນທີ່ເຈວຽງຫວ່ານເຫງົາ ລັດກວາຍດັ່ງສື່ຂ່າວຜູ້ດອຍເຮົາເຂົາວ່າ ເສິກມານກໍໄລ່ໂກຂະ PDF ເຂົາກໍໄລ່ໂກເຂົາ ອຳຮັດກວ່າກັບກາຍຈອມຈຸ້ມຫຼາຍຂະ ເປັນສັງມາກໍກຸມໃນພື້ນທີ່ກ້ວຍ ທົບທົບຕັ້ງຫຍາບ ເຕແນ່ວ່າ PDF ເຂົາຂ້າແອມກວ່າໃນກໍອຳໄລ ຈຸ້ມຢິບກອງກາງມີນຳຂະ ບາງເຜົ່າຈຸ້ມປິວເຈົ້າທີ່ຂ້າແອມເສຍແລະ ແນ່ສາຍຕັ້ງຜິດກໍຈັ່ງເປັນໄດ້ນະຄະ. ເມື່ອປົນມາໃນວັນທີ 28 ເດືອນ 10 2025 ນັ້ນກໍຈຸ້ມຢິບກອງກາງອຳຮູ້ຊື່ຈຸ້ມໜຶ່ງ ເຂົ້າໃນບ້ານກຽກປີຊັບແນ່ເນາະ ເສຍແລະ ຢື້ໃສ່ຜູ້ແກ່ ຊື່ຮ້ອງວ່າລຸງຕິນເວ ອາຍຸ 40 ປີ ແລະ ຖືກ ຫງິທຸດ ອາຍຸ 30 ປີ ຕາຍເຖິງທີ່ນະຄະ. ໃນວັນທີ 5 ເດືອນ 10 2025 ຜູ້ກອນຫວ່ານກອງທັບ ອູປາມວຍ ອາຍຸ 45 ປີ ແລະ ຜູ້ເຂົ້າຈຸ້ມຝ່າຍໂຫມລົມໃນພື້ນທີ່ ອູມຽວກຽວ ອາຍຸ 49 ປີ ຍາຈຸ້ມອຳຮູ້ຝ່າຍເອົາມີດແທງຕາຍທີ່ປອກມຽວກົງໃນວຽງຢວາງານວ່ານະຄະ. ທີ່ຫວ່ານວຽງເຫງົາຢວາງານໃນ ໄດ້ມີຈຸ້ມທັບເສິກທະນຸ TPLA ຈຸ້ມເສິກລຸກຟື້ນກ່ຽວຜິວ ແລະ ທັງຈຸ້ມເສິກທະນຸ TSNTA ເຂົ້າຕ້ອງໜຶ່ງຢູ່ຊາວໄວ້ກ້ວຍມກາ ປິດຸຈິດ ປາໂອ PNO ດັ່ງເສິກມານກໍໃກ້ໆແຖມແຮງເສິກເຂົ້າມາໃນຫວ່ານເຊິ່ງໃນຢູ່ນະຄະ. ໂອເຄ ນີ້ກໍເປັນຂ່າວງາວໃນຂະເນາະ ທາງຝ່າຍຄົນເມືອງຍາກຂ້າແອມຕາຍແທງຍາວທີ່ຢວາງານໃນ ໃກ້ໆມີຂ່າວອອກມາເຊິ່ງໃນຕາເສນະຄະ. ເອົາຄະ ກຳເດືອນເຊິ່ງໃນກໍຍິນຊົມນັບຢອມຂອບຄຸນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສງຢູ່ຄະ. ຍິນຊົມນັບຢອມຢອມເສ ຂ່າວໃຈກໍຢາມາສົ່ງຄະ.